ତମେ କେନ୍ ଦିନ ଜନ୍ମ ହେଲ? ହଏ। ଆର୍ ତମର ବର କେଭେ ମଲା, ତମେ କେଭେ ରଜବତୀ ହେଲ, ଆର୍ କାଁ ହେଲା ଯେ ତମକୁ ବାଣୀ ବୋଲି ଡାକଲେ ଯେ, ହେଟା ଟିକେ ମତେ ଦରକାର। ରଇଖିଆ, ଯେତ୍କି ସମୟ ଯାସି ସେତ୍କି ହେନ୍ତା କଥା କହେସି। ତୋର ଲଗି ହେନ୍ତା ହଉଛେ। ଏ ମା, ଯେତ୍କି ଗଲା ଗଲା ବୋଲେ ହେତ୍କି ହତା ହେସି। କାଁ ହେସି? ହଁ। ଗଲା ଗଲା ଟାଇମ୍ କେ ହେନ୍ତା ନି ହେଲେ କେନେ ହେବା? ତତେ ଲାଜ ନାଇଁ ରଇଖିଆ। ମାମୁ ଗୋ, ହେନ୍ତା ହେଲେ ମତେ ଶୁଣ ଗୋ ପିଲା, ତମର ସାନ୍ଟାକେ ଟିକେ ଧଇଲେ, ତମକୁ ମୁଇଁ କେଭେ ଜନ୍ମ ହେଇଥିଲି, ମୋର କର୍ମ କେଭେ ହେଇଥିଲା, ମୋର ସ୍ୱାମୀ କେଭେ ମଲା, ମତେ ବାଣୀ ବୋଲି କିଏ ନା ଦେଲେ, ତମକୁ ବୁଝେଇକି କହିଦେବି। ତମର ବୋଲଛେ ମା। ହଏ, ମହାପର ଗୁନ୍ଦର, କେଡ଼େ ସୁନ୍ଦର ଯାଇଥିଲା ଗୋ ଏଇଟା ଫିନ୍ ଭିଲୁ। ହଏ, ହେ ମାମୁ ଗୋ, ଆଗୋ ନା କହ ବୋଲି ବା ନା କହ ବୋଲି। ଆଗୋ ମାମୁ, ଆଗୋ ନା କହ ବୋଲି ବା କରୁଛ ମେଳା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ମୋର ଦେବେନ ପିଲା। ମାମୁ ଗୋ, ତୁମେ ନାଇଁ ଥାଇ ଯେ ଗୋ ମାମୁ, ମତେ କେତେ ସୁର ପଡୁଥିଲା ଜାନିଛ? ମତେ ବି କେତନି କେତେ ପଡୁଥିଲା ରେ। ହଏ, ରଇଖିଆ। ଗଲା ସୁରେ ଯାଉଛୁ ଯେ ଯାଉଛୁ, ଫିରୁ ନା ଥାଇ। କାଁ କରବୁ ରେ ମା, ବାନ୍ଧି ଦେଇଥିଲେ। ହଏ। ହଏ। ବୋଲେ ଆର୍ ଯିବୁ ଭାଇ? ସତେ କାଏ? ଏ ମାମୁ ଗୋ, ଆଗୋ ନା କହ ବୋଲି ବା ନା କହ ବୋଲି। ନା କହ ବୋଲି ବା ନା କହ ବୋଲି। ନା କହ ବୋଲି ବା କରୁଛ ମେଳା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ନା କହ ବୋଲି ବା ନା କହ ବୋଲି। ନା କହ ବୋଲି ବା କରୁଛ ମେଳା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁ ଗୋ, ହେଲେ ସର୍ବପ୍ରଥମରେ କାଁ ଜାନଛ କାଏଁ? ସର୍ବପ୍ରଥମେ କେନ୍ଟା ହେଇଛେ? ଆଗ ଦ୍ୱାପର ଯୁଗରେ ମୋ ନାମ କୁଟିଲା। ପିତା ଭଦ୍ରସେନ ଗୋ ମାତା ଜଟିଳା। ଦ୍ୱାପର ଯୁଗରେ ମୋ ନାମ କୁଟିଲା। ପିତା ଭଦ୍ରସେନ ଗୋ ମାତା ଜଟିଳା। ରାଧା କୃଷ୍ଣ ସେବା କରି ମୋର ଦିନ ଗଲା। ରାଧା କୃଷ୍ଣ ସେବା କରି ମୋର ଦିନ ଗଲା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଦେବେନ ପିଲା। ହେ ମାମୁ ଗୋ, ପିଲା ଗୋ, ମୁଇଁ କେନ୍ ଦିନ ଜନ୍ମ ହେଇଥିଲି ଜାନିଛ କାଁ ଗୋ ମାମୁ? କେନ୍ ଦିନ ହେଇଥିଲ ପୁତା? ପିଲା ଗୋ, ସେଇ ଦ୍ୱାପର ଯୁଗରେ ମୋର୍ ନାଁ ହେଲା କୁଟିଲା, ମୋର୍ ମାଙ୍କ ନାଁ ଜଟିଳା, ମୋର୍ ପିତାଙ୍କ ନାଁ ଭଦ୍ରସେନ। ମୁଇଁ ରାଧା କୃଷ୍ଣଙ୍କର ସେବା କରି କରି ଗୋ ମାମୁ, ମୁଇଁ ସରିଗଲି ଗୋ ପିଲା। ତମର ନାଁ କୁଟିଲା? ହଏ। ତମର ମାତା ନାଁ ଜଟିଳା? ହଁ। ଆର୍ ତମର ବୁଆ ନାଁ ଭଦ୍ରସେନ, ହେଟା ନି ଟିକେ ହେଲା। କେନ୍ତା ନାଇଁ ହେଲା? ହେଟା କର ନା ପିଟା ପୁଟିଲା ହେଇଥିତା ବୋଲେ। ହଏ, ଆର୍ ଥୁତନା ହେଇଥିତା ରଇଖିଆ। ଯେ ମାମୁ ଗୋ, ତାପରେ ମୁଇଁ କେନ୍ ଦିନ ଜନ୍ମ ହେଇଥିଲି ଜାନିଛ କାଁ? କେନ୍ ଦିନ ହେଲା? ଆଗ ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ଶନିବାର ଦିନେ ଜନ୍ମ ମୋହର। ଲାଗିଥିଲା, ଆର୍ ସେହି ଦିନ ମୁଇଁ ଜନ୍ମ ହେଇଥିଲି ଗୋ ପିଲା। ତୋର ଛିଚା ଟିକେ ଟିକେ ବାହାରିଲାନ, କାଁ ହେଲା ଆମର ଚାଷା ବାଲାକେ? ଆହା, ଇଟା କାଲକା ଛତର ପୂଜା କରିକି ଆସିଛେ। ହେଥିର୍ ଲାଗି ମୁଇଁ କହୁଛେଁ, ତାକେ ମେଲା କର, ମେଲା କର ବୋଲଛେଁ। ହେ, ଏ ମାମୁଁ ଗୋ, ତାପରେ କାଁ ଜାନଛ ଗୋ ମାମୁଁ? କାଣା ଗୋ? ଯେତେବେଲେ ମୁଇଁ ଜନ୍ମ ହେଲି, ହଁ। ତାପରେ କେନ୍ତା ଜାନଛ କାଁ ଗୋ ମାମୁଁ? କେନ୍ତା ହେଇଛେ? ଆଗୋ ଏକ ଦୁଇ କରି ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। ଏକ ଦୁଇ କରି ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। ଦେହ ସର ସର ହେ ଯୌବନ ଉଠିଲା। ଦେହ ସର ସର ହେ ଯୌବନ ଉଠିଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ମୋର ତେବେନ ପିଲା। ହେ ମାମୁଁ ଗୋ, ଦିନକୁ ଦିନ, ଦିନକୁ ଦିନ ବଢ଼ି ଚାଲେ। ଯେତେବେଲେ ମୁଇଁ ଜନ୍ମ ହେଲି, ଏକ ଦୁଇ ଏନ୍ତା କରି ମାମୁଁ ଗୋ ବର୍ଷଟା 12 ବର୍ଷ ପୁରି ଗଲା ଗୋ ପିଲା। ତାପରେ ମୋର ଯୌବନ ଅବସ୍ଥା ବି ପଳେଇ ଆଇଲା। 12 ବର୍ଷ ହେଲା କେ ତମରଟା ହେଇଗଲା। ଯୌବନ ରୂପ ପଳେଇ ଆଇଲା। ହଁ ଗୋ, ଜୁଆନ ହେନେ ବୋଲ। ହଏ, ତାର ଯେତେବେଲେ ଯୌବନ ଆସଲା ଗୋ ମାମୁଁ, ମୁଇଁ କେନ୍ ଦିନ ରଜବତୀ ହେଇଥିଲି ଜାନିଛ? ମୋର କର୍ମ ହେଲା ମୋର ରଜବତୀ। କେନ୍ ଦିନ? କେନ୍ ଦିନ ମୁଇଁ ରଜବତୀ ଜାନିଛ? ହଁ, ହଁ। ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ମରିଗଲି ରେ ବୁଆ ଗୋ, ମରିଗଲି ରେ। ଆର୍ ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ହେଥିର୍ ଲାଗି ଉଆଁସ ପକ୍ଷରେ ଜନମ ହେଇଛୁ। ହଏ। ଉଆଁସେ ବି ତମର ରଜବତୀ ହେଲ। ହଁ। ଏ ମା, ତମକୁ ନମସ୍କାର। କାଁ ହେଲା ଯେ? ମତେ ସକଲିବାର ପ୍ଲାନ୍ ନି କରବାର ତ। ମା, ମୁଇଁ କାହେ ତ ସକଲିମି? କେନ୍ତା ବୋଲେ ହେନ୍ତା ଲୋକକେ ମୁଇଁ ଦୁରୁ ଜୁହାର କରସି। ହଏ, ତତେ ଲାଜ ନାଇଁ ରଖିଆ। ଦୁରୁ ଜୁହାର କରୁଛେ। ହଁ, କାଁ କରୁ, ଦୁରୁ ଜୁହାର କରସି ମା। ହଏ, ଭଲେ ଥା। ନାଇଁ ସେ ଗୋ ମାମୁଁ, ସେଇ ମଙ୍ଗଳବାର ଦିନ ଅମାବାସ୍ୟା ତିଥିରେ ମାମୁଁ ଗୋ, ମୁଇଁ ରଜବତୀ ହେଲି ଗୋ ମାମୁଁ, ଜାନିଛ କେଁ? ହେ ମାମୁଁ ଗୋ, ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ରଙ୍ଗ ବସଙ୍ଗ ମନ ଭିଜିଲା। ରଙ୍ଗ ବସଙ୍ଗ ମନ ଭିଜିଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ପିଲା ଗୋ, ସେଇ ମଙ୍ଗଳବାର ଦିନ ଅମାବାସ୍ୟା ତିଥିରେ ତାହେଲେ ମୁଇଁ ରଜବତୀ ହେଲି ଗୋ ମାମୁଁ। ମୁଇଁ ଏନ୍ତା ହେସନ୍ ବୋଲି କେଭେ ନାଇଁ ଜାନି। ଏ ଭାଇ, ଏଟା କାଣା ଏଟା ଲାଗିଛେ ବୋଲଥିବ ତ? ହଏ, ଡରି ମଲି ରଖିଆ, ମତେ କ୍ୟାନ୍ସର ହେଇଗଲା କାଁ ବୋଇଲି। କ୍ୟାନ୍ସର ହେଲା? କ୍ୟାନ୍ସର ନାଇଁ ଗୋ, କ୍ୟାନ୍ସର ହେଲା କାଁ ବୋଲି ଡରି ମଲି। କ୍ୟାନ୍ସର? ହଁ। ବୋଲେ ବ୍ଲଡ କ୍ୟାନ୍ସର ହେଲା ବୋଲଥିଲା? ହଏ, ହଏ, ହଏ। Blood cancer? ହଁ, ବ୍ଲଡ କ୍ୟାନ୍ସର ବୋଲେ। ମୁଇଁ ଯେ ବୁଟ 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 କରୁଥିବା ଗାଁ ଭିତରେ ବୋଲଥିନି। ହେଟା ବୁଲେଟ ଗାଡ଼ି ଗୋ। ଓହୋ। ହଏ। ଏଥରକା ହନୁମାନ କନିକା ଠିକ କହଲୁ। ହନୁମାନ। ଚଷମା ବାଲା ବନେ କହୁଛୁ। ସତେ ଗୋ ମାମୁ। ହଏ। ଯେତେବେଲେ ଗୋ ମାମୁ, ହଁ। ମତେ ଯେନ୍ତା ହେନ୍ତା ବୋଲି ଭାବଲି ଆର୍ ମୁଇଁ କାନ୍ଦଲି ଗୋ ମାମୁ। ହଁ। ଇ ଗୋପପୁରର ଗୋପୀ ମାନେ ମତେ କାଁ ବୋଇଲେ ଜାନିଛ? ହଁ। ଏନ୍ତା ଟୁକେଲ ମାନେ ବଢ଼ଲେ ଏନ୍ତା ହେସି କି ହେନ୍ତା କାଁ ହେସି ବୋଇଲେ ମୋର ମନ ତେ ଯାଇ ବୁଝଲା ଗୋ ମାମୁ। ଆହା, ଏନ୍ତା ହେସନ୍ ବୋଲଥିବୁ ନି ଗାଁ। ହଏ। ହେ ପ୍ରଭୁ, ଆମେ ପିଲାମାନେ କିଛି ନାଇଁ ସୁର ପାବ୍। ତତେ ଲାଜ ନାଇଁ ଦେଖିଆ। ହେ ମାମୁ ଗୋ। ମୁଇଁ ବି ଗାଁ ଏନ୍ତା ହେମି ଗାଁ ଗାଁ। ହଁ, ହେଇ ଦେ। ଦେଖିଆ। ଯେ ମାମୁ ଗୋ, ତାପରେ କାଇଁ ଜାନଛ ମାମୁ ଗୋ? ହଁ। ଯେତେବେଲେ ମୁଇଁ ରଜବତୀ ହେଲି, ହଁ। ମୋର ଯୌବନ ରୂପ ପଲେଇ ଆସଲା। ତାପରେ ଗୋ ମାମୁ, ହଁ। ମତେ କାଁ ବୋଲେ ଜାନଛ ପିଲା ଗୋ? ହଁ। କେଡ଼େ ସୁଖ ଶାନ୍ତିରେ ଗୋ ମାମୁ ମୁଇଁ ରହୁଥିଲି। ଆହା। ହଏ, ମତେ ଅଲକ୍ଷ୍ମୀ ବୋଇଲେ, ଅଲଚଣ୍ଡୀ ବୋଇଲେ, ବିଞ୍ଚନ ବୋଇଲେ, ଆର୍ ମତେ ଦୁର୍ବାସା ଋଷି କାଁ ବୋଲି ଶାପ ଦେଲେ ଜାନିଛ? କିଏ, କିଏ? ଦୁର୍ବାସା ଋଷି ଗୋ ମାମୁ। ଦୁର୍ବାସା ଋଷି କାଁ ବୋଲି ଶାପ ଦେଲେ? କାଁ ବୋଲି ଶାପ ଦେଲେ ଜାନିଛ? କାଁ ବୋଲି? ମତେ ଅଲକ୍ଷ୍ମୀଟା ବୋଇଲେ, ହଁ। ଆର୍ ଯା, ଗୁଟେ ବୃକ୍ଷକେ ବିବାହ କରବୁ ବୋଇଲେ। ବୃକ୍ଷକେ ବିବାହ କରବୁ ବୋଇଲେ? ବୃକ୍ଷ, ବୃକ୍ଷ ବୋଇଲେ ଗୁଟେ ଗଛ। ବୃକ୍ଷ? ହଏ। ଏ ଭଗବାନ, ଗଛକେ? ହଁ। କେନ୍ ଗଛ ସେଟା? କେନ୍ ଗଛ? କେନ୍ ଗଛ ଜାନିଛ? ହଁ। ତମକୁ ବୁଝେଇକି କହିଦେମି। ହଏ, ହେ ମାମୁ ଗୋ, ତମକୁ ବୁଝେଇକି କହିଦେମି। ମନ ଦେଇକି ଶୁନ ତ ଗୋ ପିଲା। ହଁ। ଆଗୋ ଅଲକ୍ଷ୍ମୀ ଗୁଣ ମୋର ଦେଖିଲେ। ଉଦାଳ ସଙ୍ଗେ ମତେ ବିବାହ କଲେ ଗୋ ମାମୁ, ବିବାହ କଲେ। ଅଲକ୍ଷ୍ମୀ ଗୁଣ ମୋର ଦେଖିଲେ। ଉଦାଳ ସଙ୍ଗେ ମତେ ବିବାହ କଲେ ଗୋ ପିଲା, ବିବାହ କଲେ। କ୍ରୋଧ ଭରା ମୁନି ମତେ ଶାପଟି ଦେଲା। କ୍ରୋଧ ଭରା ମୁନି ମତେ ଶାପଟି ଦେଲା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁ ଗୋ, କେନ୍ ବୃକ୍ଷକେ ବୋଲଥିଲ? ହେ ମାମୁ ଗୋ, ଦେଖବ, ଯେନ୍ ନାରୀ ଉଆଁସି କି ଜନ୍ମ ହେଇଥିବା ଗୋ ପିଲା, କି ଉଆଁସି ରଜବତୀ ହେଇଥିଲେ, ପିଲା ଗୋ, କିଛି ରିଷ୍ଟ ଖଣ୍ଡନ ହେବା ବୋଲି, ମାମୁ ଗୋ, ତାର ସ୍ୱାମୀ ନାଇଁ ମରେ ବୋଲିକିରି ଗୋ ମାମୁ, ଆମର କଲି ଯୁଗେ ମାଝି ମନୁଷ ମାନେ, ସ୍ତ୍ରୀ ପୁରୁଷ ମାନେ କହେସନ୍ ଯେ ଉଆଁସି କନ୍ୟା ଯଦି ବିବାହ ବନ୍ଧନରେ ବାନ୍ଧି ହେବା, ତାର ପୁରୁଷ ଅଳ୍ପ ଦିନ ହେବା ବୋଲି। ପଟ ହେଇ ମରସନ୍ ବୋଲଛନ୍। ହଏ, ତ ଇ ଡାଇରେକ୍ଟ ପଟ ହେଇକି ରଟ ହେଇକି ବୋଲୁଛନ୍। ଯେ ମାମୁ ଗୋ, ସେଥିଲାଗି ଗୋ ପିଲା, ଯଦି ବିବାହ କଲେ ଆମର ଇ କଲି ଯୁଗରେ ସେଇ ସାହାଡ଼ା ବୃକ୍ଷକେ ନେଇକିରି ବିବାହ କରସନ୍, ତାପରେ ଅନ୍ୟ ପୁରୁଷ ସହିତ ବିବାହ କରସନ୍। ଆହା, ସାହାଡ଼ା ଗଛ ମନିକି ଜିଇଲିନି ବୋଲଥିବା ନି ଗା। ହଁ, ତତେ ଲାଜ ନାଇଁ। ହେ ପିଲା ଗୋ, ତାପରେ କାଁ ଜାନଛ କାଁ ଗୋ ମାମୁ? ହଁ, କେନ୍ତା ହେଲା? ଯେତେବେଲେ ମାମୁ ଗୋ ସେ ସାହାଡ଼ା ବୃକ୍ଷକେ ମତେ ବିବାହ କରିଦେଲେ, ହଁ, ହଁ। ତାପରେ ମୁଇଁ ଗୁଟେ ଅନ୍ୟ ପୁରୁଷକୁ ବିବାହ କଲି। ସାହାଡ଼ା ଗଛକେ ବିହା ହେଇକିରି ଫେର୍ ଆର୍ ଗୁଟେ ବିହା ହେଲ। ହଏ, ସେଟା ରିଷ୍ଟ ଖଣ୍ଡନ ହେବା ପରେ ସେ ବୃକ୍ଷକେ ବିବାହ କଲି ମୁଇଁ। ହେ ଭଗବାନ, ମୁଇଁ ବି ହେନ୍ତା ରିଷ୍ଟ ଖଣ୍ଡନ କରମି। ହଏ, ତାପରେ ଗୋ ମାମୁ। ମୁଇଁ ବି ଗୁଟେ ବିହା ହେମି, ଆର୍ ଗୁଟେ ଫେର୍ ବିହା ହେମି। ହଁ। ଚାରଟା ବିହା ହୋ ନାଇଁ ଯେ। ଚାର ପାଞ୍ଚଟା। ମାମୁ ଗୋ, ତାପରେ କାଁ ଜାନଛ ଗୋ ପିଲା? ହେଲା? ମାମୁ ଗୋ, ଯେତେବେଲେ ମୁଇଁ ବିବାହ ବନ୍ଧନରେ ବାନ୍ଧିଲି, ମୋର ଦୁଇଟା ସନ୍ତାନ ବି ଥିଲେ। ଦୁଇଟା ସନ୍ତାନ? ହଏ ଗୋ ମାମୁ। ବା ଗୋ, କେନ୍ କେନ୍ ସନ୍ତାନ ଗୋ? ମାମୁ ଗୋ, ମୋର ସନ୍ତାନ ମାନଙ୍କ ନାଁ, ମୋର ଛୁଆ ମାନଙ୍କ ନାଁ ଚଷା ଏବଂ ପୋଷା। ମାମୁ ଗୋ, ମୋର ସ୍ୱାମୀଙ୍କ ନାଁ ହେଲେ ଶଙ୍କର୍ଷଣ। ଇଟା ହରିବଂଶ ପ୍ରକୃତି ଖଣ୍ଡରେ 15ରୁ 17 ନମ୍ବର ପୃଷ୍ଠାରେ ଇଟା ଅଛି ଗୋ ମାମୁ। ମୁଇଁ ଜାନଲି ନା, ହଏ। ହେଥିର୍ ଲାଗି ହେନ କପଲଉଛେ। ସତେ ଗୋ ମାମୁ, ତାପରେ କାଁ ଜାନଛ ଗୋ ମାମୁ? କେନ୍ତା ହେଲା? ହେଲେ ମୋର ସ୍ୱାମୀ କେନ୍ ଦିନ ଖରାପ ହେଲେ ଜାନିଛ? ଏ ମା, କେନ୍ ଦିନ ହେଲେ? ଆଗୋ ସେହି ଦିନ ମାମୁ ଗୋ ଥିଲା ଦଶମୀ। ଭାଗ୍ୟ ବଳେ ମାମୁ ମୋର ମରିଲା ସ୍ୱାମୀ। ସେହି ଦିନ ମାମୁ ଗୋ ଥିଲା ଦଶମୀ। ଭାଗ୍ୟ ବଳେ ମାମୁ ମୋର ମରିଲା। ସେଇ ଦିନ ଦଶମୀ ଦିନ ହେଇଥିଲା। ଆର୍ ସେଇ ଦିନ ମୋର୍ ସ୍ୱାମୀ ମରିଗଲେ ଯେତେବେଲେ ଗୋ ପିଲା, ଇ ଗୋପପୁର ଯେତେବେଲେ ମାମୁଁ ଗୋ ମୁଇଁ ଯମୁନା ଘାଟକେ ଗାଧି ଗଲି, ଇ ଗୋପପୁରର ଗୋପୀ ମାନେ ମାମୁଁ ଗୋ ମତେ କିଏ ତମକୁ ବାଣୀ ବୋଲି ନାଁ ଦେଲା ବୋଲୁଥିଲ କାଏଁ? ମାମୁଁ ଗୋ, ଇ ଗୋପପୁରର ଗୋପୀ ମାନେ ମତେ ସେ ଗାଧି ଗଲା ଘାଟେ ମତେ ରାଣୀଟା ବାଣୀଟା ବଏଲେ, ଆର୍ ସେଇ ଗାଧି ଗଲା ଘାଟେ ମତେ ରାଣୀ ବାଣୀ ବୋଲି ନାଁ ଦେଲେ ଗୋ ମାମୁଁ। ମୋର୍ ମନଟା ଖିସାଲା। ହଏ। ହେ ପିଲା ଗୋ, କାଏଁ ଜାନଛ କାଏଁ? ତାପରେ କେନ୍ ପ୍ରମାଣ ସେ ଜାନଛ ମାମୁଁ ଗୋ? ଏ ମା, କେନ୍ତେ ହେଲା? ହଁ, ମାମୁଁ ଗୋ, ଆଗୋ ପଦ୍ମ ପୁରାଣରେ ଅଛେ ପ୍ରମାଣ। ପଦ ପଦ ଜଳେ ଗୋ ଅଷ୍ଟଧମ। ପଦ୍ମ ପୁରାଣରେ ଅଛି ପ୍ରମାଣ। ପଦ ପଦ ଜଳେ ଗୋ ଅଷ୍ଟଧମ। ହେ ପିଲା ବୁଝେଇ କହେଲି ଗୋ କରି ହେଳା। ହେ ପିଲା ବୁଝେଇ କହେଲି ଗୋ ନ କରି ହେଳା ଗୋ। ସୁନୁତା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। କଇଁଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଆରେ ନନି। ଆର୍ ଯେ ଦେଖବା ଥରେକେ ଗୋ ସେ ଯାଏସି ରସି। ବୁତଲ ଧରିକରି ଆଇଲେ ନ, ବୁତଲ ଧରିକରି। ହେ କଥା କହୁଥିଲେ ମହୁ ଝରୁଥିସି। ଆର୍ ଗୋପପୁରର୍ ମୁଇଁ ବାଣୀ ମାର୍ ବଲି ମୋର୍ ମାମୁଁ ଗୋ। ମୁଇଁ ଲୁସ୍କୁଲୁସା ଲବଙ୍ଗ କସି। ମୁଇଁ ଯାଏସେ, ସେଟା କାଁ ବୋଲୁଥିନି ନ? କେନ୍ ଗାଁ ଗୋ? କଲ୍ଲା କସି ବୋଲୁଥିନି। ହେନ୍ତା କେ, ହେନ୍ତା କେ ମାମୁଁ ଗୋ। ଆର୍ ବୁଢ଼ୀ କନର୍ ମୁଇଁ ବାଣୀ ମାର୍ ବଲି ମୋର୍ ମାମୁଁ ଗୋ। ମୁଇଁ ଲୁସ୍କୁଲୁସା ଲବଙ୍ଗ କସି। ମାମୁଁ ଗୋ, କଇଁଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଯେ ଦେଖବା ଥରେକେ ଗୋ ସେ ଯାଏସି ରସି। ଏ କଇଁଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଯେ ଦେଖବା ଥରେକେ ଗୋ ସେ ଯାଏସି ରସି। କଇଁଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଯେ ଦେଖବା ଥରେକେ ଗୋ ସେ ଯାଏସି ରସି। କଥା କହୁଥିଲେ ମହୁ ଝରୁଥିସି। ଆର୍ ଗୋପପୁରର୍ ମୁଇଁ ବାଣୀ ମାର୍ ବଲି ମୋର୍ ମାମୁଁ ଗୋ। ମୁଇଁ ଲୁସ୍କୁଲୁସା ଲବଙ୍ଗ କସି। ଆର୍ ବୁଢ଼ୀ କନର୍ ମୁଇଁ ବାଣୀ ମାର୍ ବଲି ମୋର୍ ମାମୁଁ ଗୋ। ଏ ମୁଇଁ ଲୁସ୍କୁଲୁସା ଲବଙ୍ଗ କସି। ପୁର୍ନି ପତର ପାଣି ଦେଲା ବେଲେ ଯମୁନା ବାଲା ଖରା। ପୁର୍ନି ପତର ପାଣି ଦେଲା ବେଲେ ଯମୁନା ବାଲା ଖରା। ସତେ କେଁ ମା ଗୋ? ମା ତ ବାଲା ସାଇକେଲ ସେ ବାଡ଼ି ଗଲି ଗୋ। ପଡ଼ିଛେ ଧରା। ପଡ଼ତା ନାଇଁ, କେନ୍ତା ଖିସଉତା, ମା। ନେଇ ଦେଖ ନ। ଏ, ନେଇ ଦେଖ ନ। ସତେ କେଁ ମା ଗୋ? ଏ ମା, ଭିତରେ ଗରମ ହେଇଯାଉ, ଦେଖ, କୁଲର ଟିକେ ହେଇଦେ ଟିକେ। ଆହା, ତାର ଚନ୍ଦା ମୁଡ ଭିଜି ଯାଉଛେ ରେ ମା। ଏ, ନେଇ ଦେଖ ନ। ଇଆଡ଼େ ଦେଖ। ମୁଛୁକି ଗଲା ଆଲୋ ବାଡ଼ି। ବାବା। ଚେହେରା ଟିକେ ରଖ ବୋଲଛେ। ସତେ କେଁ? ତତେ ଲାଜ ନାଇଁ, ଖାଲି ଚେହେରା ରଖିଥିଲେ, ଖାଲି ଦେଖୁଥିବୁ ଚେହେରାକେ। ଏ ମା, କିଛି ନାଇଁ କରବୁ, ତୁମ ପୁଡ଼ି। ମୋଟ ମୋଟ ଦେଖୁଥିବୁ ଆର୍ ମଜା ଆସେ। ଡେଲି ଘର ପୁଛେ କସି ରହି ଖିଆ। କେନ୍ ଦିନ ହେଲେ କେନ୍ କଥାଟେ ହେଲେ ସାହାଯ୍ୟ କରତା। ବୁଆ ଆଗ ସକାଲୁ ଉଠଲେ କିନା ଘର ପୁଛେ କରବା, ଦୁଆର ଝଟେଇ କରବା। ଆର୍ କେଭେ ନି କରେ କରେ, ମୁଇଁ ଖାଲି କରମି। ହେ। ତୁଇ ଶୋଇଥିବୁ, ମୁଇଁ କରୁଥିମି। ତୋତେ ଲାଜ ନାଇଁ ରହିକେ। ହେ ମାମୁଁ ଗୋ, ଆର୍ କାଏଁ ଜାନଛ କେଁ? ପିଲା ଗୋ, ମତେ ଇନ ରକ୍ଷା ଧରା ପିଲାମାନେ କେନ୍ତା କହେଲେ ଜାନିଛ କେଁ? କେନ୍ତା କରୁଛନ୍? ମାମୁଁ ଗୋ, ଆର୍ ପିତା ବଦ୍ର ମାମୁଁ ମା ମୋ ଜଟିଲା, ଦିନେ ଜନ ବଲି ମା ଘରେ ମୋର ଦିନ ଗଲା। ତାରା ଚର ସେନା ମାମୁଁ ବହୁରା ଘାଗୁରି, ଗୋପପୁରେ ଡାକୁଥିସନ୍, ସୁନୁ ନାନୀ ପାଣି ମୋର ବୋଲି। ପିତା ବଦ୍ର ମାମୁଁ ମା ମୋ ଜଟିଲା, ଗୋପପୁରେ ଜନମ ବୋଲି ମା ଘରେ ମୋର ଦିନ ଗଲା। ମାମୁଁ ବହୁରା ଘାଗୁରି, ଗୋପପୁରେ ଡାକୁଥିସନ୍, ସୁନୁ ନାନୀ ପାଣି ମୋର ବୋଲି। ସନାତନ ଦେଖି ବାଲି ମରୁଥିସି। ଆର୍ ଗୋପପୁର ମୁଇଁ ବାଡ଼ି ମାର ବଲି ମୋର ମାମୁଁ ଗୋ। ମୁଇଁ ଦୁଷ୍କରୁ ଚାଲ ବାବା କସି। ଆର୍ ଗୋପପୁର ମୁଇଁ ବାଡ଼ି ମାର ବଲି ମୋର ମାମୁଁ ଗୋ। ମୁଇଁ ଦୁଷ୍କରୁ ମାମୁଁ ଗୋ, ଦୁଷ୍କରୁ ଚାଲ ବାବା କସି। ହେ ମାମୁଁ ଗୋ, ମୋର୍ ନାଁ ହେଲା କିରେ ଗୋ ପିଲା? ହଏ, ମୋର୍ ନାଁ ଲବଙ୍ଗ କସି। ଆର୍ ଗୋପପୁର ମତେ ବାଣୀ ମରମରି ବି ଡାକସନ୍। ନମସ୍କାର ମା। ହଁ। ହଏ, ବୋଲେ ତାର ଏଇ ଖେଳ ବସ ତୋତେ କୁଷ୍ଠ ରୋଗ ହେବା। ହେଲା ବୋଲଛ? ହଁ। ଏ ମା, ଇଟା ବି ହେଲା। ହଁ। ହେଲେ ମୋର ମନକୁ ନେଇଗଲା। ମା, କେନ୍ତା? କେନ୍ତା ବୋଲଛ? ହଏ। ଯେ।